ଆର୍ କେଡ଼େ ଭୋକ ଯେ ତାକୁ ଜାନିଛେଁ ହେଲା। ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ। ଆହା। ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ। ଇତୁ ତ ତ୍ରେତା ଯୁଗ ପରେ ରାମ ହେଲୁ, ରାମ ହେଲୁ, ରାମ ହେଲୁ। ଇ ସକାଳ ପାଲା ରଜା ହେଇକି ତୁ ଗୋ, କହେଲା ଯେ ଜଙ୍ଗଲ ଗଲୁ। ଇ ସକାଳ ପାଲା ରଜା ହେଇକି ତୁ ବା, କହେଲା ଯେ ଜଙ୍ଗଲ ଗଲୁ। ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ। କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ। ଏ ତୁ ତ ତ୍ରେତା ଯୁଗ ପରେ ରାମ ହେଲୁ, ରାମ ହେଲୁ, ରାମ ହେଲୁ। ଏ ସକାଳ ପାଲା ରଜା ହେଇକି ତୁ ଗୋ, କହେଲା ରେ ଜଙ୍ଗଲ ଗଲୁ। ଏ ସକାଳ ପାଲା ରଜା ହେଇକି ତୁ ବା, କହେଲା ରେ ଜଙ୍ଗଲ ଗଲୁ। ବନି, ଇ ରାମଚନ୍ଦ୍ର ଭଗବାନ ତ୍ରେତା ଯୁଗରେ ରାମ ଅବତାର ଅବତୀର୍ଣ୍ଣ ହେଇଥିଲେ। ହେଲା, ତାକରେ ସକାଳ ପାହେଲେ ଏ ରାମଚନ୍ଦ୍ର ଭଗବାନ ରଜା ହେବାର ଥିଲା, ହେଲେ ରଜା ନାଇଁ ହେଇକରି ସକାଳ ନାଇଁ ପାଇଥିବାର ପୂର୍ବରୁ କାଁ ହେଲା ଯେ ମାନେ ବନବାସ ଗଲେ। ହେଲେ ଗୁଟେ କଥା ଗୋ ବାବୁ। କାଣା ଗୋ? ସୂର୍ଯ୍ୟବଂଶର ସିଂହାସନ ଗୋ ବାମେ ଥିଲା ଶନି। କେନ୍ତା କରି ଲଗନ ଦେଲେ ରେ ମୁନି। ସୂର୍ଯ୍ୟବଂଶର ସିଂହାସନେ ଗୋ ବାମେ ଥିଲା ଶନି। ଏ କେନ୍ତା କରି ଲଗନ ଦେଲେ ରେ ମୁନି। ଇ କଥା ମୋର୍ ମନକେ ନାଇଁ ଗୋ। ଇ କଥା ମୋର୍ ମନକେ ନାଇଁ ଗୋ। ହେ କେନ୍ କଥା ଜାନିଥିଲୁ, ଜାନିଥିଲୁ, ଜାନିଥିଲୁ। ଇ ସକାଳ ପାଲା ରଜା ହେଇଥିତୁ ଗୋ, କାହେଲା ରେ ଜଙ୍ଗଲ ଗଲୁ। ଇ ସକାଳ ପାଲା ରଜା ହେଇଥିତୁ ବା, କାହେଲା ରେ ଜଙ୍ଗଲ ଗଲୁ। ଏ କିଶୋର, ଆମେ କାଁ ହେଲା ଜଙ୍ଗଲ ଗଲୁ ଯେ କହିଦେମି? ହଁ। ଆମର ଗ୍ୟାସ ସରି ଯାଇଥିଲା। ଗ୍ୟାସ ସରିଗଲା। ବୁଝଲା? ହଁ। ଗ୍ୟାସ ସରିଗଲା ଯେନ୍ତା। କାଟ କରି ଯାଇଥିଲ। ହେଟା ତମେ କାଠ ଝାଣ୍ଟି ଏ ବନି, ହେଲା। ଇମେ ତ ସୂର୍ଯ୍ୟବଂଶର ରାଜ ସିଂହାସନରେ ଶନି, ଲୋକେ କହୁଥିଲେ। ହଏ, ହଏ। ଆରେ, ଇମାନେ ଗଲା କହୁଥିଲେ ରେ, ରାଜବଂଶ, ସେ ରାଜ ସିଂହାସନର ବାମ ପାର୍ଶ୍ୱରେ ଶନି ଦଶା ପଡ଼ିଗଲା। ଆର୍ ଶନି ଦଶା ପଡ଼ଲା ବୋଲି ହେଥିଲାଗି ଆମେ ବନବାସ କରି ରାଜ ସିଂହାସନରେ ରଜା ନା ହେଲି ବୋଇଲେ। ହଏ, ହଏ। ହେଲେ ଗୁଟେ କଥା, ଯଦି ରାଜ ସିଂହାସନରେ ଶନି ଦଶା ପଡ଼ଲା, ହଁ। ଏଡ଼େ ଏଡ଼େ ଋଷି ମୁନି ମାନେ ଲଗ୍ନ କାଟିଥିଲେ, ଲଗ୍ନ ଦେଇଥିଲେ ଯେ ଅମକା ଦିନ, ଅମକା ତାରିଖ, ଏତ୍କି ବେଲକେ, ଏତ୍କି ସମୟରେ ରାମଚନ୍ଦ୍ର ଭଗବାନ ତାଙ୍କର ରାଜ ସିଂହାସନର ରଜା ହେବେ ବୋଲି। ହଏ, ହଏ। ହେ ଋଷି ମୁନି ମାନେ ଲଗ୍ନ କାଟିଥିଲେ, ହେ ତାଙ୍କର ଲଗ୍ନ ଦେଖବା ଟକା ଫେଲ କା? ହେନ୍ତା କାଏଁ? ଫେଲ ବି ହେଇଥିବା। ହେନ୍ତା ନାଇଁ ଗୋ ବାବୁ, ହେଲେ ଆର୍ ଗୁଟେ କଥା। କାଁ କଥା? ମନ୍ଥରା ଭୁଲେ କୈକେୟୀ ଭରତକେ ରଜା। ଇ ଭାବିଥିଲା ବୋଲି କରି ଗୋ ତମକୁ ଦେଲା ସଜା। ହେ ଭରତ ଭୁଲେ କୈକେୟୀ। ଏ ମନ୍ଥରା ଭୁଲେ କୈକେୟୀ ଭରତକେ ରଜା। ଏ ଭାବିଥିଲା ବୋଲି କରି ଗୋ ତମକୁ ଦେଲା ସଜା। ଏ ବିପିନ ବଳ ମନକେ ନାଇଁ ଗୋ। ଏ ବିପିନ ବଳ ମନକେ ନାଇଁ ଗୋ। ହେଲେ ଆର୍ କେ କଥା ଜାନିଥିଲୁ, ଜାନିଥିଲୁ, ଜାନିଥିଲୁ। ଇ ସକାଳ ପାଲେ ରଜା ହେଇଥିତୁ ଗୋ, କାହେଲା ରେ ଜଙ୍ଗଲ ଗଲୁ। ଇ ସକାଳ ପାଲେ ରଜା ହେଇଥିତୁ ଗୋ, କାହେଲା ରେ ଜଙ୍ଗଲ ଗଲୁ। ରାଣୀ ଘରେ ପଚରିଛନ୍ ଯେ ରାମଚନ୍ଦ୍ର ଭଗବାନ ସକାଳ ପାଇଥିଲେ ରଜା ହେଇଥିଲେ। ହେଲେ କାଁ ହେଲା ଯେ ଅରଣ୍ୟକେ ବନବାସ ପଲେଇ ଗଲେ? ବା ଜଙ୍ଗଲକେ ପଲେଇ ଗଲେ, ବା ବନବାସ ପଲେଇ ଗଲେ। ବାବରେ, ଗୁଟେ କଥା, କାଁ ହେଲା ଯେ ବନବାସ ପଲେଇ ଗଲେ? ତ ଗୁଟେ କଥା କାଣା ହେଇଛେ? ସୂର୍ଯ୍ୟବଂଶର ସିଂହାସନେ ବାମେ ଥିଲା ଶନି। ବାବରେ, ସୂର୍ଯ୍ୟବଂଶର ସିଂହାସନରେ ଶନି ଦଶା ପଡ଼ିଗଲା। 14 ବର୍ଷ ପର୍ଯ୍ୟନ୍ତ ଯିଏ ରଜା ହେବ, ସେ ତାର ମୃତ୍ୟୁ ଥିଲା ବୋଲିକିରି ଏଣୁକରି ରାମଚନ୍ଦ୍ର ଭଗବାନ ବନବାସ ପଲେଇ ଗଲେ। ନାଇଁ ଗୋ ବାବୁ। ହେଲେ ଇଟା ନୁହେଁ ବୋଲୁଛନ୍। ହେଁ? ଯଦି ଋଷି ମୁନି ମାନେ, ଏଡ଼େ ଏଡ଼େ ବଡ଼ ଋଷି ମୁନି ମାନେ ଲଗ୍ନ ଦେଇଥିଲେ, ତ ଶନି ଦଶା କେନ୍ ପଡ଼ଲା? ନାଇଁ ପଡ଼ବାର କଥା। ହେଲେ ମାଇ ଗୋ, ଆହା। ଆମେ କାଁ ହେଲା ଯେ ଅରଣ୍ୟକେ ଗନୁ? କାଇଁ ହେଲା ଯେ? ବୁଝିକରି କହିଦିଅ ଗୋ ବାବୁ, କାଁ ହେଲା ଯେ ରାମଚନ୍ଦ୍ର ଭଗବାନ ରଜା ନାଇଁ କରି ସକାଳ ନାଇଁ ପାଇଥିବାର ପୂର୍ବରୁ ସେ ବନବାସ ଗଲେ? ଏ କଥା ବୁଝିକରି କହିଦିଅ। କହି ହଉଛେ ମୋର ଧନ। ଆହା। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା ଗୋ ମାଇ। ହଁ। ଅଲଗା ଗୁଟେ ଥିସି, ହଁ, ଆର୍ ବାକି ଲୋକଙ୍କର ମର୍ଯ୍ୟାଦା ଟିକେ ଅଲଗା ଥିସି, ବୁଝିଲ ନା? ତ ତେଣୁକରି ହଁ, ହଁ। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ହଁ। ମାଇ ଗୋ, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ରାମାୟଣର ପଦ ସିଧା ସିଧା, ରାମାୟଣର ପଦ ସିଧା ସିଧା, ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇ ଗୋ, ମୁଇଁ କାଁ ହେଲା ଯେ ଅରଣ୍ୟ ଗଲି, ଆଜି ମୁଇଁ କହି ଦଉଛେ ମୋର ଧନ। ଆଗୋ ବଡ଼ ଭାଇ ଥାଉ ଥାଉ, ଆର୍ ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ଆଗୋ ବଡ଼ ଭାଇ ଥାଉ ଥାଉ, ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ତେଣୁ ନାଇଁ ହେଲି ରାଜେ ମୁଇଁ ରାଜା, ତେଣୁ ନାଇଁ ହେଲି ରାଜେ ମୁଇଁ ରାଜା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ରଘୁବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ବାବରେ, ବଡ଼ ଭାଇ ଥାଉ ଥାଉ ସାନ କେନ୍ତା ରାଜା ହେମୁ? ମୋର ବଡ଼ ଭାଇ କିଏ ଜାଣିଛ? ହେଁ, ମୋର ଠାନୁ ଆର୍ ଗୁଟେ ବଡ଼ ଭାଇ ମୋର ଥିଲେ। କିଏ? କିଏ ଜାଣିଛ? ତମର ଠାନୁ ଆର୍ ଗୁଟେ କିଏ ବଡ଼ ଭାଇ ଥିଲେ? ହଁ। ବଡ଼ ଭାଇ ଥାଉ ଥାଉ ଆମେ କେନ୍ତା? ସମ୍ପୂର୍ଣ୍ଣ ମିଥ୍ୟା, ତାଙ୍କର ରଙ୍ଗ, ଭୁଲ ଆନ୍ସର ହେଲା, ହେଲା। ଏଇଟା ଭୁଲ ହେଲା। ହଁ ବାବୁ। କେନ୍ତା ଭୁଲ ହେଲା? ଦଶରଥ ରାଜାଙ୍କର ଚାରୋଟି ପୁତ୍ର। ହଁ, ହଁ, ହଁ। ଯିଏ କି ରାମ, ଲକ୍ଷ୍ମଣ, ଭରତ ଏବଂ ଶତ୍ରୁଘ୍ନ। ହଁ, ହଁ, ହଁ। ଏଇ ଚାରି ଭାଇଙ୍କର ଭିତରୁ ହଁ। ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ଭଗବାନ ବଡ଼। ହଁ। ହେଲେ ଇତାକନୁ ଫେର୍ ଆର୍ ଗୁଟେ କିଏ ବଡ଼ ଥିଲା ଯେ ବଡ଼ ଭାଇ ଥାଉ ଥାଉ? ବାବରେ, କୁଅଁର ବେଙ୍ଗ ଗୁଟେକେ ପଚରାବୁ। କାଁ ବୋଲବୁ? କାଁ ବୋଲବେ? ବାବରେ, ପୃଥିବୀ କେଡ଼େ ବଲେ ସେ କାଁ ବଲା ଜାଣିଛୁ? କାଁ ବୋଲବା? ଏଡ଼କିରେ ପୃଥିବୀ ବଲବା। ଏଡ଼କିରେ ବଲବା। ବାବରେ, କୋଉ ସିଧା ଦେଖୁଥିବା କେରେ? ଛାଟେ, ଛାଟେ। ଆର୍ ତାହାକେ କିଛି ଦେଖା ନାଇଁ ଯାଏ। ନା। ତେଣୁକରି ଯେ ପକ୍ଷୀ ଯେତେ ଦୂର ଯାଏ, ତାର ବାରତା ସେହୁ ପାଏ। ତାହେଲେ ରାମଚନ୍ଦ୍ରଙ୍କର ବଡ଼ ଭାଇ କିଏ ଜାଣିଛ ନା? କିଏ? ଆଗୋ ଦଶରଥ ବ୍ରହ୍ମ ଜାଣ, ଆର୍ ଜନ୍ମିଥିଲେ ବିଭୀଷଣ ଗୋ, ଜନ୍ମିଥିଲେ ବିଭୀଷଣ। ଆଗୋ ଦଶରଥ ବ୍ରହ୍ମ ଜାଣ, ଜନ୍ମିଥିଲେ ବିଭୀଷଣ ଗୋ, ଜନ୍ମିଥିଲେ ବିଭୀଷଣ। ମାନେ ବଡ଼ ଭାଇ ସେ ମୋର ହେଜା, ମାନେ ବଡ଼ ଭାଇ ସେ ମୋର ହେଜା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ଦଶରଥଙ୍କର ବ୍ରହ୍ମରୁ, ନିକଷା ରାଣୀଙ୍କର ଗର୍ଭରୁ। ଆଚ୍ଛା। ରାବଣଙ୍କର ମାତା ହଉଛନ୍ତି ନିକଷା ରାଣୀ। ଆଚ୍ଛା। ସେ ନିକଷା ରାଣୀଙ୍କର ଗର୍ଭରୁ, ଦଶରଥଙ୍କର ବ୍ରହ୍ମରୁ ଜନ୍ମ ହେଇଥିଲେ ବିଭୀଷଣ। ହଁ, ହଁ, ହଁ। ତେଣୁକରି ଯେହେତୁ ଦଶରଥଙ୍କ ବ୍ରହ୍ମରୁ ସେ ଜନ୍ମ, ହଁ। ଏଣୁକରି ବାବରେ ଦଶରଥଙ୍କର ପୁତ୍ର ହେଉଛନ୍ତି ବିଭୀଷଣ। ବୁଝିପାରୁଛ? ହଁ, ହଁ। ତ ସେ ମୋର ବଡ଼ ଭାଇ ଥାଉ ଥାଉ ମୁଇଁ କେନ୍ତା କରି ରାଜା ହେମି ବଇଲି, ଆର୍ ତେଣୁକରି ମୁଇଁ ରାଜା ନାଇଁ ହେଲି ମୋର ଧନ, ଆର୍ ଅରଣ୍ୟକେ ବନବାସ ପଲେଇଗଲି ମୋର ଧନ। ଆଚ୍ଛା, ଆଚ୍ଛା। ଯେତେବେଳେ ବନବାସ ପଲେଇଗଲି, ହଁ। ସୀତାଙ୍କର ଛଳନାରେ କାଣା ହେଲା? ବାବରେ, ଆଗୋ ରାଜେ ମୁନ ରାଜା ହେଲି, ତେଣୁ ବନବାସ ଗଲି ଗୋ, ତେଣୁ ବନବାସ ଗଲି। ଆଗୋ ରାଜେ ମୁନ ରାଜା ହେଲି, ତେଣୁ ବନବାସ ଗଲି ଗୋ, ତେଣୁ ବନବାସ ଗଲି। ରାବଣ ମାରି ତାକୁ କଲି ରାଜା। ରାବଣ ମାରି ତାକୁ କଲି ରାଜା, ରାବଣ ମାରି ତାକୁ କଲି ରାଜା। ଥରେ ଶୁଣ ଗୋ ରାଧା, ଶୁଣ ଗୋ ରାଧା, ଶୁଣ ଗୋ ରାଧା। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ରଘୁବଂଶର ମର୍ଯ୍ୟାଦା। ଥରେ ଶୁଣ ଗୋ ରାଧା, ଶୁଣ ଗୋ ରାଧା, ଶୁଣ ଗୋ ରାଧା। ବାବରେ, ତ ଗୁଟେ କଥା କାଣା ହେଇଛେ ଜାଣିଛୁ ତା? ତେଣୁ ରାଜ୍ୟରେ ରାଜା ମୁଇଁ ନାଇଁ ହେଲି, ହଁ। ଅରଣ୍ୟକେ ପଲେଇଗଲି ବନବାସ। ହଁ, ହଁ। ସୀତାଙ୍କର ଛଳନାରେ ରାବଣକେ ମାରି ଦେଇ ସାରିଲା ପରେ, ବାବରେ, ରାବଣକେ ମାରି ସାରିଲା ପରେ, ହଁ। ବାବରେ, ମନ୍ଦୋଦରୀ ସହିତ ବିଭୀଷଣକେ ମୁଇଁ ବିବାହ କରିଦେଲି। ହଁ। ଆର୍ ସେ ଲଙ୍କା ନଗର ତାହାକେ ରାଜା କରିଦେଇଛେ। ହଁ, ହଁ। ବୁଝିପାରୁଛ? ହଁ। ତାକୁ ପହେଲା ରାଜା କଲି ମୋର ଧନ। ତାକୁ ଲଙ୍କା ନଗରରେ, ହଁ। ପହେଲା ରାଜା କଲି ବିଭୀଷଣକେ। ଆଗୋ ତାକୁ ଆଗୋ ରାଜା କଲି, ପଛେ ମୁଇଁ ରାଜା ହୋଇଲି ଗୋ, ପଛେ ମୁଇଁ ରାଜା ହୋଇଲି। ଆଗୋ ତାକୁ ଆଗୋ ରାଜା କଲି, ପଛେ ମୁଇଁ ରାଜା ହୋଇଲି ଗୋ, ପଛେ ମୁଇଁ ରାଜା ହୋଇଲି। ଆଗୋ ତାକୁ ଆଗୋ ରାଜା କଲି, ପଛେ ମୁଇଁ ରାଜା ହୋଇଲି ଗୋ, ପଛେ ମୁଇଁ ରାଜା ହୋଇଲି। ଆରେ ବିପିନର ପଦ ଲାଗେ ବାଧା, ବିପିନର ପଦ ଲାଗେ ବାଧା। ଥରେ ଶୁଣ ଗୋ ରାଧା, ଶୁଣ ଗୋ ରାଧା, ଶୁଣ ଗୋ ରାଧା। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା। ଥରେ ଶୁଣ ଗୋ ରାଧା, ଶୁଣ ଗୋ ରାଧା, ଶୁଣ ଗୋ ରାଧା। ବାବୁରେ, କାଣା ପଚରାମି ଜାଣିଛ ତା? ଏ ବାବୁରେ, ତାହେଲେ କାଣା ପଚରାମା? ଏ କଥାଟେ କହିଲେ ଦେଶ ହସି ଗୋ ମଦାଡ଼ସି। କଥାଟେ କହିଲେ ଦେଶ ହସି ଗୋ ମଦାଡ଼ସି। ହା, ହା। କଥାଟେ କହିଲେ ଦେଶ ହସି ଗୋ ମଦାଡ଼ସି। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ହଁ, ହଁ। ଏ କଥାଟେ କହିଲେ ଦେଶ ହସି ଗୋ ମଦାଡ଼ସି। କଥାଟେ କହିଲେ ଦେଶ ହସି ଗୋ ମଦାଡ଼ସି। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର ଜୀବନ ଠାନୁ ବେଶୀ। ନାଇଁ ହେଲେ ଲଗେଇ ହେମି ଫାଶୀ ଗୋ ମଦାଡ଼ସି। ତୋର ଲାଗି ଲଗେଇ ହେମି ଫାଶୀ ଗୋ ମଦାଡ଼ସି। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର, ତମେ ମୋର କଲଜା ଠାନୁ ବେଶୀ। ବାବରେ, ମାଇ ଘର ଯେନ୍ତା ମୁଁ କଡ଼ା ପ୍ରଶ୍ନଟେ କରିଥିଲି। ଆମେ ଏଛେନ୍ ବଦଲେଇକରି ଗୁଟେ ପ୍ରଶ୍ନଟେ ପଚରାମା। ହଁ। ହଁ। ବୋମା ଫୁଟାମା ଗୁଟେ। ହଁ, ଗୁଲି, ଗୁଲି। ହଁ। ବାବରେ, କେନ୍ତା ବତାଇ ଯିବା? ହଁ। ମାଇ ଗୋ, ବାବୁ। ଆଗୋ କାଁ ହେଲା ଯେ ବଲସ ନାଇଁ, ନାଇଁ। ଆଗୋ କାଁ ହେଲା ଯେ ବଲସ ନାଇଁ, ନାଇଁ। ଏ ମୋର୍ ରାଧା, ହଏ ଗୋ ରାଧା, ଏ ମୋର୍ ରାଧା, ମାଇ ଗୋ ରାଧା, ମାଇ ଗୋ ମୋର୍ ସୁନ୍ଦରୀ ମୁହିଁ। ନାଇଁ ତ ନାଇଁ, ନାଇଁ ବଏଲେ ନାଇଁ ଆର୍ ହଁ କଲେ ହଁ, ଆମର ଗୁଟେ ଜବାବ ହେଲା। ଯାହାକି ନାଇଁ ବଏଲେ ନାଇଁ, ଆର୍ ହଁ କଲେ ହଁ। ହେନ୍ତା କେଁ? ଆଗୋ କାଁ ହେଲା ଯେ ବଲସ ନାଇଁ, ନାଇଁ। ଆଗୋ କାଁ ହେଲା ଯେ ବଲସ ନାଇଁ, ନାଇଁ। ଏ ମୋର୍ ରାଧା, ହଏ ଗୋ ରାଧା, ଯେନ ବାଧା, ଏ ମୋର୍ ରାଧା, ହଏ ଗୋ ରାଧା, ମାଇ ଗୋ ରାଧା, ମାଇ ଗୋ ମୋର୍ ଚାନ୍ଦ ମୁହିଁ। ବାବରେ, ଆଗୋ ରାଧା ଜନ୍ମ କହେବ ବତେଇ। ଆଗୋ ରାଧା ଜନ୍ମ କହେବ ବତେଇ। ଏ ମୋର୍ ରାଧା, ହଏ ଗୋ ରାଧା, ଏ ମୋର୍ ରାଧା, ମାଇ ଗୋ ରାଧା, ମାଇ ଗୋ ମୋର୍ ଚାନ୍ଦ ମୁହିଁ। ଏ ବନି, ମୁଇଁ ନାଇଁ କହୁଥିଲି। ଇ ତାକର କଥା ମାନେ ଶୁନିକରି ମତେ ହସା ଲାଗୁଛେ। ଇମାନଙ୍କୁ ପ୍ରକୃତିରେ ସେ ବେଡ଼ା ହେଲା। କାଁ ହେଲା ଯେ ବେଡ଼ା? ଲେହାର ବେଡ଼ା ବୋଲେ ପୁରା ଲେହାର। ହଁ, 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 ହଁ। କେନ୍ତା? ଇ ଛାଡ଼ ଛିଡ଼ା। ରାଧା ଜନ୍ମ। ରାଧା ଜନ୍ମ ଗୁଟେ ପଚରାଇଛନ୍ ଆମକୁ। ହଁ, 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 ହଁ। ରାଧା ଜନ୍ମ ଇ ବିଶ୍ୱ ବ୍ରହ୍ମାଣ୍ଡ ସମସ୍ତେ ଜାନିଛନ୍ ଯେ ଦ୍ୱାପର ଯୁଗରେ ପଦ୍ମ ବନରୁ ରାଧା ଜନ୍ମ, ଇଖେ ପେଡ଼କେ ସଇଲା। ସଇଲା। ଆର୍ କାଣା ଏଟା ପଚରଉଛ? ଇ ପଦ୍ମ ବନରୁ ରାଧା ଜନ୍ମ। ହେଁ? ଇଟା ତୁମକେ ପଚରଉଛେଁ? ହଁ। ହେଟା ନାଇଁ ପଚରାବାର କଥା ନା। ହେ ତୋର ପଦ୍ମ ଫୁଲର ଜନ୍ମ ନାଇଁ ପଚାରେ ତୋତେ ଧନ ରେ, ନାଇଁ ପଚାରେ ତୋତେ ଧନ। ଆଗୋ ପଦ୍ମ ଫୁଲର ଜନ୍ମ ଗୋ, ନାଇଁ ପଚାରେ ତୋତେ ଧନ ରେ, ନାଇଁ ପଚାରେ ତୋତେ ଧନ ଗୋ, ନାଇଁ ପଚାରେ ତୋତେ ଧନ। ଏ ପଦ୍ମ ଫୁଲର ଠିକଣା ନାଇଁ, ଆଗୋ ପଦ୍ମ ଫୁଲର ଠିକଣା ନାଇଁ। ଏ ମୋର୍ ରାଧା, ଓଏ ଗୋ ରାଧା, ଏ ମୋର୍ ରାଧା, ମାଇ ଗୋ ରାଧା, ମାଇ ଗୋ ମୋର୍ ଚାନ୍ଦ ମୁହିଁ। ବାବରେ, ହେଟା ପଦ୍ମ ଫୁଲରୁ ରାଧା ଜନ୍ମ। ହେଟା ନାଇଁ ପଚରାବାର ମୋର୍ ଧନ, କି ହେଟା ନାଇଁ କହେବ। ଏ ପଦ୍ମ ଫୁଲର ଠିକଣା ନାଇଁ ନ କିଛି ମୋର୍ ଧନ। ହେଲେ ଆର୍ ଗୁଟେ କଥା ବି ନାଇଁ କହେବ ମୋର୍ ସୁନା। ଆର୍ ଫେର୍ କାଁଟା? ଆର୍ କାଣା ଜାନିଛ ତ? କାଁଟା? ଆଗୋ ତ୍ରିପୁରା ରାଧାର ଜନ୍ମ ନାଇଁ ପଚାରେ ତୋତେ ଧନ ରେ, ନାଇଁ କହେବ ପ୍ରାଣ ଧନ। ଏ ତ୍ରିପୁରା ରାଧାର ଜନ୍ମ ନାଇଁ ପଚାରେ ତୋତେ ଧନ ରେ, ନାଇଁ ପଚାରେ ତୋତେ ଧନ, ମାଇ ଗୋ, ନାଇଁ ପଚାରେ ତୋତେ ଧନ। ଏ ଅନ୍ୟ ଜନ୍ମ କହେବ ବତେଇ, ଆଗୋ ଅନ୍ୟ ଜନ୍ମ କହେବ ବତେଇ। ହେ ମୋର୍ ରାଧା, ହୋଏ ଗୋ ରାଧା, ଦେଲୁ ନ ବାଧା, ହୋଏ ଗୋ ରାଧା, ମାଇ ଗୋ ରାଧା, ମାଇ ଗୋ ମୋର୍ ଚାନ୍ଦ ମୁହିଁ। ହେ ପଦ୍ମ ଫୁଲ ରାଧା ଜନ୍ମ ନାଇଁ କହେବ। ହଁ। ଆର୍ ତ୍ରିପୁରା ଯେନ୍ ରାଧା ରୂପରେ ଜନ୍ମ ହେଇଥିଲେ, ହଁ। ହେଟା ବି ନାଇଁ କହେବ। ହେଟା ବି ନାଇଁ। ଆଗୋ ବେଦମତୀ ରାଧା ଜନ୍ମ ନାଇଁ କହେବ ପ୍ରାଣ ଧନ ରେ, ନାଇଁ ପଚାରେ ତୋତେ ଧନ ରେ, ନାଇଁ ପଚାରେ ତୋତେ ଧନ। ବାବରେ, ବେଦମତୀ ଯେନ୍ ରାଧା ରୂପରେ ଜନ୍ମ ଗ୍ରହଣ କରିଥିଲେ, ହେ ବେଦମତୀ ରାଧା ଜନ୍ମ ବି ନାଇଁ କହେବ। ହେଟା ବି ନାଇଁ। ଆର୍ ଗୁଟେ ଫେର୍ ନାଇଁ କହେବ ଧନ। ଆର୍ କାଏଁଟା ନାଇଁ? ଆର୍ ଗୁଟେ କାଣା କହେମି? କାଏଁଟା? ବାବରେ, ଆଗୋ ତ୍ରେତୟା ଯୁଗର ସୀତା, ଦ୍ୱାପରେ ହେଲେ ରାଧିକା ଗୋ, ଦ୍ୱାପରେ ହେଲେ ରାଧିକା ମାଇ, ଦ୍ୱାପରେ ହେଲେ ରାଧିକା ଗୋ, ଦ୍ୱାପରେ ହେଲେ ରାଧିକା। ଏ ସୀତା ରାଧା ଜନ୍ମ କହ ନାଇଁ। ଆଗୋ ସୀତା ରାଧା ଜନ୍ମ କହ ନାଇଁ, ହେ ମୋର୍ ରାଧା, ଓଏ ଗୋ ରାଧା, ହେ ମୋର୍ ରାଧା ମାଇ ଗୋ, ରାଧା ମାଇ ଗୋ, ମୋର୍ ଚାନ୍ଦ ମୁହିଁ। ବାବୁରେ, ସୀତା ଯେନ୍ ତ୍ରେତୟା ଯୁଗର ସୀତା, ଦ୍ୱାପର ଯୁଗରେ ଯେନ୍ ରାଧା ହେଇଥିଲେ, ହଁ, ହଁ। ହେଟା ବି ନାଇଁ ପଚରାବାର ମନ ଧ୍ୟାନ। ହଁ। ଆର୍ ଗୁଟେ କଥା ମାନେ କାଣା ଜାଣିଛ ତା? ଆର୍ ଫେର୍ କାଣା ଗୋ ବାବୁ? ସୀତା ଜନ୍ମ ଛାଡ଼ିଦେବ, ତ୍ରିପୁରା ରାଧା ଜନ୍ମ ଛାଡ଼ିଦେବ। ହଁ। ବାବରେ, ତାପରେ ବେଦମତୀ ରାଧା ଜନ୍ମ ଛାଡ଼ିଦେବ, ହଁ। ପଦ୍ମ ଫୁଲ ରାଧା ଜନ୍ମ ଛାଡ଼ିଦେବ, ହଁ। ଆର୍ ଗୁଟେ ଫେନ୍ ଛାଡ଼ିଦେବ, କାଣା ଜାଣିଛ ତା? ଆଗୋ ସତ୍ୟ ତ୍ରେତା ଦ୍ୱାପର କଳି, ଚାରି ଯୁଗ ଛାଡ଼ି କରି ଗୋ, ଚାରି ଯୁଗ ଛାଡ଼ି କରି ମାଇ, ଚାରି ଯୁଗ ଛାଡ଼ି କରି। ଆଗୋ ସତ୍ୟ ତ୍ରେତା ଦ୍ୱାପର କଳି ଗୋ, ଚାରି ଯୁଗ ଛାଡ଼ି କରି ମାଇ, ଚାରି ଯୁଗ ଛାଡ଼ି କରି ଗୋ, ଚାରି ଯୁଗ ଛାଡ଼ି କରି। ଏ ରାଧା ଜନ୍ମ କହେ ଭବତେଇ, ଆଗୋ ରାଧା ଜନ୍ମ କହେ ଭବତେଇ, ହେ ମୋର୍ ରାଧା, ହୋଇ ଗୋ ରାଧା, ହେ ମୋର୍ ରାଧା ମାଇ ଗୋ, ରାଧା ମାଇ ଗୋ, ମୋର୍ ଚାନ୍ଦ ମୁହିଁ। ବାବରେ, ତାହେଲେ ଗୁଟେ କଥା କାଣା ଜାଣିଛ ତା? ଆଗୋ କହେ ବଜରଙ୍ଗୀର ବେଟା, ରାଧା ଜନ୍ମ ମତେ ବତା ଗୋ, ରାଧା ଜନ୍ମ ମତେ ବତା ଗୋ, ରାଧା ଜନ୍ମ ମତେ ବତା। ଆଗୋ କହେ ବଜରଙ୍ଗୀର ବେଟା, ରାଧା ଜନ୍ମ ମତେ ବତା ଲୋ, ରାଧା ଜନ୍ମ ମତେ ବତା ଗୋ, ରାଧା ଜନ୍ମ ମତେ ବତା। ଅଧମ ବିପିନ ଗୀତେ କହି, ଆଗୋ ଅଧମ ବିପିନ ଗୀତେ କହି, ହେ ମୋର୍ ରାଧା, ହୋଇ ଗୋ ରାଧା, ହେ ମୋର୍ ରାଧା ମାଇ ଗୋ, ରାଧା ମାଇ ଗୋ, ମୋର୍ ସୁନ୍ଦରୀ ମୁହିଁ। ମାଇ ଗୋ। ବାବୁ ଗୋ। ରାଧା ଜନ୍ମ ମତେ ଦେଖେ କହିଦିଅ। ହେ ପଥର ଛାଡ଼ ଚିକରା, ରାଧା ଜନ୍ମ ମତେ ପଚରାଉଛ ବୋଲୁଥିଲ। ହେ ସବୁ ଯାକ ଛାଡ଼ିକିରି ଯଦି ଆର୍ ଗୁଟେ କେନ୍ ରାଧା ଜନ୍ମ ଯଦି ଜାନିଛ ବଏଲେ ମତେ କହିଦେବ। ହେଲା? ଏ ବଡି, ଦେଖୁଛ କେନ୍ତା କଥା ମାନେ ପଚାରୁଛନ୍? ଯେ ନାଇଁ କହଲେ ବି ଅସନ୍ତୋଷ ନାଇଁ ନ। ହଁ। ଯଦି ନାଇଁ କହଲେ କବାଟଟା ଖୁଲିଦେବ ବୋଲେ ନାଇଁ କହଲେ ବି ଚଲବା। ହେନ୍ତା କା? ହଁ। ହେନ୍ତା ହେଲେ କହିଦେମୁ ଗୋ ବାବୁ। କହିଦେବା ତା? ଜଲଦି କହ। ତାହେଲେ ମନ ଦେଇକରି ଶୁଣୁଥ। ମନ ଦେଇ ଦେଇଛେଁ ହେଲା ବେଲୁ ତୁମକୁ। ଦୀନବନ୍ଧୁ ତୁମେ ଶୁଣୁଥିବ ଧୀର ଧୀର, ମୁଇଁ ବୁଝାଇ ନ କହିଦେବି ରାଧା ଜନ୍ମ ସମାଚାର। ମୁଇଁ ବୁଝାଇ ନ କହିଦେବି ରାଧା ଜନ୍ମ ସମାଚାର। ଦୀନବନ୍ଧୁ, କୃପାସିନ୍ଧୁ, ଜଗବନ୍ଧୁ ଗୋ ଗେହ୍ଲା ଶୁଣୁଥିବ ଧୀର ଧୀର। ଦୀନବନ୍ଧୁ, କୃପାସିନ୍ଧୁ, ଜଗବନ୍ଧୁ ଗୋ ଗେହ୍ଲା ଶୁଣୁଥିବ ଧୀର ଧୀର। ଦିନେ କାଁ ହେଇଥିଲା ଜାଣିଛ? କାଁ ହେଇଥିଲା? ଆରେ ପୃଥ୍ୱୀ ହୋଇଥିଲା ଶୂନ୍ୟ, ଆରେ କେହି ନଥିଲେ ମହାନ। ଆରେ ପୃଥ୍ୱୀ ହୋଇଥିଲା ଶୂନ୍ୟ, କେହି ନଥିଲେ ମହାନ। ସେ ପରମ ବ୍ରହ୍ମ ନିରାକାର ବିଚାର କଲେ ମନର। ସେ ପରମ ବ୍ରହ୍ମ ନିରାକାର ବିଚାର କଲେ ମନର। ପରମ ବ୍ରହ୍ମ ନିରାକାର ତପ କରିଲେ ଅପାର। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ଗୋ ଗେହ୍ଲା ଶୁଣୁଥିବ ଧୀର ଧୀର। ଯେତେବେଲେ ସେ ପରମ ବ୍ରହ୍ମ ନିରାକାର ସେନୁ ତପ କରୁଛନ୍ ଲୋ ବନି, ସେନୁ କାଁ ହେଲା ଜାନିଛ? କାଁ ହେଲା? ଆରେ ସେ ତପ ବଳରୁ ଜାଣ, ଆରେ ତାଙ୍କ ବାମ ଭାଗ ପୁଣ। ଆରେ ସେ ତପ ବଳରୁ ଜାଣ, ଆରେ ତାଙ୍କ ବାମ ଭାଗ ପୁଣ। ଆରେ ରାଧା ଜନ୍ମ ହେଲେ ବ୍ରହ୍ମ ବୈବର୍ତ୍ତ ପୁରାଣ ଫଳ। ଆରେ ରାଧା ଜନ୍ମ ହେଲେ ବ୍ରହ୍ମ ବୈବର୍ତ୍ତ ପୁରାଣ ଫଳ। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ଗୋ ଗେହ୍ଲା ଶୁଣୁଥିବ ଧୀର ଧୀର। ଏ ନାରୀ, ତାପରେ କାଁ ହେଇଛେ ଜାନିଛ? କାଁ ହେଇଛେ? ଆରେ ସମୟେ ହେ ମାଧବ, ନାହିଁ ସତ୍ୟ ତ୍ରେତା ଯୁଗ। ଆରେ ସମୟେ ହେ ମାଧବ, ଆରେ ନାହିଁ ସତ୍ୟ ତ୍ରେତା ଯୁଗ। ଆରେ ନଥିଲେ ଦ୍ୱାପର କଳି କହୁଅଛି ସତ୍ୟ ଗିର। ଆରେ ନଥିଲେ ଦ୍ୱାପର କଳି କହୁଅଛି ସତ୍ୟ ଗିର। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ଗୋ ଗେହ୍ଲା ଶୁଣୁଥିବ ଧୀର ଧୀର। ଇ ସମୟରେ ସତ୍ୟ, ତ୍ରେତୟା, ଦ୍ୱାପର କଲି ଚାରି ଯୁଗ ଗଲା ନାଇଁ ଥାଏ ଲୋ ବନି। ଆର୍ ମଙ୍ଗୁ ଅନେକ ନାରୀ, ଆର୍ ଜନ୍ମ ହେଲେ ହେ ମୁରାରୀ। ଆର୍ ମଙ୍ଗୁ ଅନେକ ନାରୀ, ଆର୍ ଜନ୍ମ ହେଲେ ହେ ମୁରାରୀ। ଇଏ କରି ରାଧା ଜନମ ଲେଖେ ବିପିନ ପାମର। ଆରେ ଏପରି ରାଧା ଜନମ ଲେଖେ ବିପିନ ପାମର। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ଗୋ ଗେହ୍ଲା ଶୁଣୁଥିବ ଧୀର ଧୀର। ବାବୁ ଗୋ। ହଁ, ହଁ। ଏ ବାନି, ବାବୁର କଥା ଆମେ ପଚାରିଥିଲେ, କହିଦେଲା।